ཡ་དེ་ནས་ཀ་དྲི་བ་མ་ཁག་ཅན་ཅིག་བོར་ར་མཛད་དེ་རག། ད་བདེན་པ་དྲི་བ་ཡི་ནང་འབྲེལ་ཏེ་རྒྱུ་ཕ་རོལ་ཏུ་ཕྱིན་པའི་ཐེག་པ་ཞུ་ཡིན་ཅིག། འབྲས་བུ་རྡོ་རྗེ་ཐེག་པ་ཞུ་མཁན་པོ་ད་ང་དང་མདོ་རྒྱུད་དེ་འགྲེལ་བ་མ་ནི་མང་པོ་ཞིག་ན་ཡི་ཚིག་པོ་སྔོན་ན་ནོག་བདེན་པ་རང་། ད་དེ་བོ་ཡང་གོ་བ་ཞུ་ན་མི་རུག་སྟེ་མིང་ཁོ་རང་བོ་པའི་གོ་རྒྱུ་མ་ནི་ཤུགས་ཆེན་མོ་ཞིག་གཏིང་ཟབ་པོ་ཞིག་ཡོད་དེ་ནོག། སྐྱོད་པ་སང་དེ་བོའི་ཐོག་དྲི་བ་མཛད་ཅེས་པོ་ཐུགས་རྗེ་ཆེ་ཞུ་ཅེས་ཡིན། དེ་ནས་ད་ཨི་བོ་གསལ་པོ་བཅོས་ཏེ་མཁྱེན་དགོས་ཤེས་པོའང་ཁག་ཅན་ཅིག་ཡིན་ནོག་ཅེས་ཞུ་ན། ད་ཨི་བོ་ཡང་ཡང་ཡང་ཡོང་འདུག་མཁན་ཅིག་ཡིན་ན་འོ་ཤེས་ན་དེ་ནས་མ་ནི་ཡང་ཅིག་གནད་འགག་མ་ནི་ཤུགས་ཆེན་མོ་ཤེས་མཁན་ཅིག་ཙོགས་ཤིག་ནོག། ད་ང་ད་དཔེར་ན་ཆ་བཞག་ན། དེ་དང་དེ་རིང་ད་སྔན་མ་ད་རྒྱ་མིའི་ཕྱོགས་ལ་ཡ་གསང་སྔགས་ཀྱི་འབྲས་བུ་རྡོ་རྗེ་ཐེག་པའི་ཆོས་པོ་མང་ཙ་པིག་ཞིག་དར་ཏེ་ཡོད་མཁན་ནི་སྤེ་ར་བཏང་འདུག། ད་དང་དེ་རིང་དཔེ་བཤད་ན་དཔེར་ན་ཀོ་རི་ཡ་ཡིན་ནོག། དེ་ན་ཙོགས་ལ་ང་དང་ཝིད་ནམ་ཡིན་ནོག། རྒྱ་མི་ཡིན་ནོག། དེའི་ཡུལ་ལ་དར་ཏེ་ཡོད་མཁན་པོ་ང་དང་རྒྱུ་ཕ་རོལ་ཏུ་ཕྱིན་པའི་ཐེག་པ་བོ་གཙོ་བོ་ཡིན་ནོག་ཡ། ད་ཐེག་ཆེན་ནི་ཆོས་ཁོ་ནའི་ཡུལ་ལ་དར་ཏེ་ནོག། ཡིན་ནའང་གཙོ་བོ་རྒྱུ་ཕ་རོལ་ཏུ་ཕྱིན་པའི་ཐེག་པ་ཞུ་མཁན་པོ་ནོག། ད་སང་ད་བོད་དང་བོད་བརྒྱུད་ནང་བསྟན་ཀ་རུ་ཀ་རུ་ད་དུས་དང་དེ་ཚང་མ་འབྲས་བུ་རྡོ་རྗེ་ཐེག་པ་བོ་དར་ཏེ་ཡོད་དེ་ནོག་ལེ། ཡིན་ཅེས་གཉིས་ཀ་ཐེག་པ་ཆེན་པོ་ལ་ཨེ་ན་ཞུ་བ་ཚོ་ད་ཐེག་པ་ཆེན་མོ་སྒོ་ན་ཐེག་པ་ཆེན་མོ་སྣ་ཁ་ཙམ་ཞིག་ཡོད་ཀྱག་ཟེར་མཁན་པོ་ནོག་ཧ་ལ། ཨེ་ན་ཞུ་མཁན་པོ་དེ་ལྟེ་བ་ཡིན་ན་སྒོ་སྟེ་ཁེ་ཏེ་ཡང་སྣ་ཁ་ཙམ་ཞིག་ཡོད་ཀྱག་ཞུ་ན། ཐེག་པ་ཆེན་པོ་བདེན་པ་རང་རྒྱུ་ཕ་རོལ་ཏུ་ཕྱིན་པའི་ཐེག་པ་དང་འབྲས་བུ་རྡོ་རྗེ་ཐེག་པ་གཉིས་ཡོད་ཀྱག་ཟེར་ཏེ་ཞུ་ནོག། ད་སྤྱི་བཏང་ནས་སྤེ་ར་ཧ་གོ་དགོས་ཤེས་པོ་ཁག་ཅན་ཡིན་ནོག་ལེ། སྤྱི་བཏང་ནས་ཁྱེར་ན་ང་དང་བྱང་ཆུབ་ཀྱི་སེམས་པོ་སྐྱེས་པ་ནས་ཕར་ལ་ད་བྱང་ཆུབ་ཀྱི་སེམས་བདེན་པ་ངོ་མ་བོ་ལེ་ང་ལ་སྙིང་རྗེ་ཆེན་པོ་སྐྱེས་པ། དེ་ནས་བྱང་ཆུབ་ཀྱི་སེམས་པོ་སྐྱེས་པ། དེ་ནས་བྱང་ཆུབ་ཀྱི་སེམས་པོ་སྐྱེས་ཏེ་སྟིང་ནས་ལམ་ཚོགས་ལམ་སྦྱོར་ལམ་མཐོང་ལམ་དེ་མཐོང་ལམ་མི་སྐབས་ལ་ཡ་ཨེ་ནི་ཕ་རོལ་ཏུ་ཕྱིན་པ་དྲུག་ཡང་མིན་ཕ་རོལ་ཏུ་ཕྱིན་པ་10་དེ་བ་ཉམས་ལེན་བཅོས་ཏེ་དེ་ནས་ང་དང་སྐུ་གསུམ་ཡང་ན་སྐུ་བཞི་ཨེ་ནི་གོ་འཕང་པོ་མངོན་དུ་བྱ་ནོག་པ། ད་སྐུ་བཞི་ཟེར་ན་སངས་རྒྱས་སི་གོ་འཕང་པོ་མངོན་དུ་བྱ་ཀྱག། ད་ཕར་ཕྱིན་ཡང་ན་ལ་མོ་ཞིག་བཅོས་ཏེ་དེ་སང་དུམ་དུམ་བཅོས་ཏེ་ཟེར་ན་ངེས་འབྱུང་བྱང་སེམས་ད་ལམ་གྱི་རྩ་བ་རྣམ་པ་གསུམ་ཡང་ན་ངེས་འབྱུང་བྱང་ཆུབ་ཀྱི་སེམས་ཡང་དག་པའི་ལྟ་བ་ང་དང་སྟོང་ཉིད་རྟོགས་པའི་ཤེས་རབ་དེ་གསུམ་ཉམས་ལེན་མཛད་དེ་དེ་ནས་རིམ་པས་རིམ་པས་ང་དང་སངས་རྒྱས་སི་གོ་འཕང་པོ་མངོན་དུ་བྱ་ནོག་ལེ། ད་ཐེག་པ་ཆེན་པོ་བ་ཀ་ཟུག་ཞིག་ན་རྒྱུ་ཕ་རོལ་ཏུ་ཕྱིན་པའི་ཐེག་པ་ཡིན་ན་འབྲས་བུ་རྡོ་རྗེ་ཐེག་པ་ཉམས་ལེན་བཅོ་མཁན་ཅིག་ཡིན་ནའང་བསམ་པ་བོ་ཙོགས་ཟེར་ནོག། ཧ་ཀ་བོ་ཞུ་ན་ང་དང་བསམ་པ་བོ་སེམས་ཅན་ཚང་སྙིང་རྗེ་ཀུན་ནས་བསླངས་ཏེ་ཧ་ལ་དེ་པས་སེམས་ཅན་ཐམས་ཅད་སྡུག་བསྔལ་དང་བྲལ་བ་ང་རང་ངི་བཅོ་ཡིན་དེ་ཕི་ཡ་ང་སངས་རྒྱས་སི་གོ་འཕང་ཞིག་མེད་ཁ་མེད་ཐོབ་བཅུག་ཡིན་བསམ་མཁན་པོ་ཙོགས། སོང་ལ་རྒྱུ་ཕ་རོལ་ཏུ་ཕྱིན་པའི་ཐེག་པ་ཆོས་ཉམས་ལེན་བཅོ་མཁན་ནི་ནང་འདྲ་འབྲས་བུ་རྡོ་རྗེ་ཐེག་པའི་ཆོས་ཉམས་ལེན་བཅོ་མཁན་ནི་ནང་བསམ་པ་ཙོགས། བསམ་པ་ཙོགས་ཡོད་དམ་ཙམ་མ་ན་ལ། ཨེ་ནི་ད་ལམ་པོའང་ད་ལམ་སྒོམ་ཅེས་པོའང་སངས་རྒྱས་སི་གོ་འཕང་ཐོབ་ཅེས་རང་ངི་ཕི་ཡ་ལམ་སྒོམ་མཁན་པོའང་ཙོགས་ཟེར་ནོག་ལེ། ད་སྒོམ་ཅེས་ཅན་ནི་ལམ་སྒོམ་ཚུལ་ཅིག། ད་སྒོམ་ཅེས་ཅན་ནི་ལམ་པོ་ཕ་རག་ཡོད་ཀྱག་ལེ། ཧ། སྒོམ་ཅེས་ཅན་པའི་ལམ་པོའི་ད་དམིགས་རྣམ་ཧ་ལ་ལམ་པོ་ཀ་ཟུག་ཞིག་ཡིན་ནོག་ཟེར་ན་མཉམ་པོ་འོ་ཅིག་ཅིག་པའི་ད་འབྲས་བུ་ཙོགས་ཟེར་ནོག་ཡ། སངས་རྒྱས་སི་གོ་འཕང་ཐོབ་ཅེས་མཁན་པོ་ཙོགས་ཟེར་ནོག། བསམ་པའང་ཙོགས་ཟེར་ནོག། སེམས་ཅན་ཐམས་ཅད་སྡུག་བསྔལ་ལས་བསྒྲལ་ཅེས་སི་ཕི་ཡ་སངས་རྒྱས་སི་གོ་འཕང་ཐོབ་ཅེས་ཟེར་མཁན་པོ་ཙོགས་ཟེར་ནོག། ད་དེ་ཟུག་ཡིན་ན་ཡང་ཕ་རག་ཅི་ཡོད་ཀྱག་ཞུ་ན་ཡིན་ན་ཅིག་ཅིག་པོ་རྒྱུ་ནང་ཕར་ཕྱིན་ནི་ཐེག་པ་བ་རྒྱུ་ནང་རྡོ་རྗེ་ཐེག་པ་བ་འབྲས་བུ་ཅི་ཞུས་ཏེ་ནོག་ཟེར་ན་ཕར་ཕྱིན་ནི་ཐེག་པའི་ནང་རྒྱུའི་ཅ་ལག་ཀུན་ཉམས་ལེན་བཅོ་ཀྱག་ལེ། ད་ལམ་ཉམས་ལེན་བཅོ་ཟ་ནི་རྒྱུ་ཉམས་ལེན་བཅོ་ཀྱག། འབྲས་བུ་སངས་རྒྱས་ཐོབ་ཅེས་སི་ཕི་ཡ་རྒྱུ། དཔེར་ན་ལམ་གྱི་གཙོ་བོ་ངེས་འབྱུང་བྱང་སེམས་ཡང་དག་པའི་ལྟ་བ་ཡིན་འགྲོ་སྦྱིན་པའི་ཕར་ཕྱིན་དེ་ཟུག་དེ་ཟུག་གི་རྒྱུ་ཉམས་ལེན་བཅོ་ཀྱག་ལེ། འབྲས་བུ་རྡོ་རྗེ་ཐེག་པའི་ནང་ཅི་ཉམས་ལེན་མཛད་ད་ཀྱག་ཟེར་ན། དེ་ནས་ང་དང་སངས་རྒྱས་སི་སྐབས་ལ་ཡ་ང་དང་ཀ་ཟུག་ཞིག་ཡོད་ད་ལ་སངས་རྒྱས་སི་གནས་སྐབས་ལ་ཡ་ཀ་ཟུག་ཞིག་ཡོད་མཁན་པོ་དག་ས་ནས་སྒོམས་ཏེ། འདུག་ག་ལེ། དེ་ནས་འབྲས་བུ་སངས་རྒྱས་སི་གནས་སྐབས་པ་ཀ་ཟུག་ཞིག་ཡོད་མཁན་ནི་འབྲས་བུ་བོ་ད་འབྲས་བུ་སངས་རྒྱས་སོང་། སངས་རྒྱས་སི་གནས་སྐབས་པ་ཀ་ཟུག་ཞིག་ཡོད་མཁན་པོ་དག་ས་ནས་ཉམས་ལེན་བཅོ་མཁན་པོ། ནི་འབྲས་བུའི་ཐེག་པ་འབྲས་བུ་རྡོ་རྗེ་ཐེག་པ་ཞུ་ནོག། ད་སངས་རྒྱས་སི་གནས་སྐབས་ལ་ཀ་ཟུག་ཞིག་ཡོད་མཁན་པོ་ཞུ་ན་དེ་ནི་རང་རང་གཟུགས་པོ་ཡིན་ནའང་སངས་རྒྱས་སི་ལུས་ལ་ལྷ་ཅེས་འདུག་ག་ལེ། འོ་ད་རང་རང་ད་ཅི་ཞུ་ག་རེ་ཨི་ཟུག་ཞུ་ན་ང་དང་རང་ཡོད་མཁན་ནི་གནས་པོ་སངས་རྒྱས་སི་གཞལ་ཡས་ཁང་བསམ་པ་བཏང་ཅེས། ལུས་པོ་སངས་རྒྱས་སི་འཁོར་ལོ་ཡང་མིན་ན་སྐུ་བ་བསམ་པ་བཏང་ཅེས། རང་རང་ལོངས་སྤྱོད་པོ་མཆོད་པའི་ཡོ་བྱད་དང་མཛད་པ་ནི་དེ་ནི་སྣོད་བཅུད་སྦྱོང་བ་སོགས་ཀྱི་དེ་ཟུག་མཛད་པ་བྱས་ནས་རང་རང་དག་ས་ནས་སྒོམ་ཅེས་ལེ། དེ་སང་ལ་མོ་ཞིག་བཅོས་ཏེ་ཞུས་ན་དག་ས་ནས་སངས་རྒྱས་རང་སྒོམ་སེ་དཔེར་ན་འབྲས་བུ་རྡོ་རྗེ་ཐེག་པའི་དཔེར་ན་འཇིགས་བྱེད་ཙོགས་ཤིག་ཉམས་ལེན་མཛད་ད་ན་དག་ས་ནས་རང་རང་འཇིགས་བྱེད་དེ་ལ་སྐྱེས་ཏེ་དག་ས་ནས་དཔེ་ཁོ་རང་རང་རང་འཇིགས་བྱེད་དེ་ཨི་ཟུག་ག་སྐྱེས་ཏེ་ལེ། ཀ་བོ་ཁྱེད་དེ་ན་འབྲས་བུ་ཡིན། ཀ་བོ་སངས་རྒྱས་ཡིན། དག་ས་ནས་སངས་རྒྱས་རང་བསམས་ཏེ་སངས་རྒྱས་འབྲས་བུ་སངས་རྒྱས་རང་བསམས་ཏེ་དེ་བོ་ཉེ་ལམ་མ་ཉམས་ལེན་མཛད་མཁན་པོ་འབྲས་བུ་ཞུ་ནོག་ཅོས་ཟེར་ན་དེ་བོ་འབྲས་བུ་སོང་། ད་དེ་བོའི་རྒྱུ་བོ་བསམ་མཁན་པོ་རྒྱུ་ཅི་ནོག་རྒྱུ་ཕ་རོལ་ཏུ་ཕྱིན་པ་དྲུག་ཡིན་ནའང་10་ཡིན་ནའང་འདྲ། ཡང་ན་རྒྱུ་ལམ་གྱི་གཙོ་བོ་རྣམ་པ་གསུམ་ཡིན་ནའང་དེ་བོ་དག་ས་ནས་ཉམས་ལེན་ད་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་དེ་བཞིའི་གནས་སྐབས་པ་སངས་རྒྱས་དང་སངས་རྒྱས་སི་སྐུ་ནང་སངས་རྒྱས་རང་དག་ས་ནས་ལ་སངས་མ་རྒྱས་ས་སྔ་ལ་ཡ་སངས་རྒྱས་རང་ཡི་ཡོན་ཏན་པོ་དེ་སངས་རྒྱས་རང་ཡི་རྣམ་པ་ནང་ཙོགས་ཙོགས་པོ་དག་ས་ནས་སྒོམ་མཁན་ནི་ཐེག་པ་ཆེན་པོ་བོ་འབྲས་བུ་རྡོ་རྗེ་ཐེག་པ་ཞུ་ནོག་སངས་རྒྱས་སི་རྣམ་པ་སངས་རྒྱས་སི་ཀ་ཟུག་ཙོགས་ཡོད་ཅིག་ཡང་ཀ་ཟུག་ད་ཐུན་སངས་རྒྱས་སི་གནས་སྐབས་པ་ཀ་ཟུག་ཞིག་ཡོད་ཟེར་མཁན་པོ་དག་ས་ནས་མ་སྒོམ་མ་དེ་ནས་སངས་རྒྱས་སི་སྔ་ལ་ཉམས་ལེན་ཅོ་ཅེས་སི་ཕ་རོལ་ཏུ་ཕྱིན་པ་དྲུག་ཡིན་ནའང་འདྲ་10་ཡིན་ནའང་འདྲ་ངེས་འབྱུང་བྱང་སེམས་ཡང་དག་པའི་ལྟ་བ་ཡིན་ནའང་དེ་ཀུན་དག་ས་ནས་སྒོམ་མཁན་པོ་རྒྱུ་ཡི་ཐེག་པ་ཞུ་ནོག་ང་དང་ཕྱག་དཔེ་ཀུན་ནི་ནང་ཅི་ཞུས་ཏེ་ནོག་ཞུ་ན་འབྲས་བུ་ཡི་ཐེག་པ་ཞུ་ན་མཉམ་པོ། ད་ནི་འབྲས་བུ་སངས་རྒྱས་ཀྱི་གནས་ཡིན་ནའང་འདྲ་ལུས་ཡིན་ནའང་འདྲ་ལོངས་སྤྱོད་དེ་ནི་མཛད་པ་ཀུན་དེ་ནི་དེ་ཀུན་ནང་དེ་ནི་རྣམ་པ་མཐུན་པ་དེ་ཀུན་ནང་ཙོགས་ཙོགས་དེ་ནི་དག་ས་ནས་སྒོམ་མཁན་པོ་འབྲས་བུའི་ཐེག་པ་ཡང་ན་འབྲས་བུ་རྡོ་རྗེ་ཐེག་པ་ཞུ་ནོག་ཞུས་ཏེ་ཡོང་དོ་ལེ། ཡིན་ནའི་རྒྱུ་ཡི་ཐེག་པ་ཞུ་མཁན་པོ་ཀ་ཟུག་ཞིག་ག་ཞུ་ནོག་ཟེར་ན། འབྲས་བུ་སངས་རྒྱས་ཀྱི་གནས་སྐབས་ལ་ཡང་གནས་ལུས་ལོངས་སྤྱོད་དེ་ནི་དེ་ཟུག་ཀུན་དག་ས་ནས་ཡང་མ་སྒོམ་མ། འདུག་ག་དེ་ནས་དེ་དག་གི་དེ་ནས་འོ་དེ་ཟུག་ཀུན་ནི་རྒྱུ་ཙམ་སྒོམ་པའི་ལམ་པོ་ང་ན་རྒྱུ་ཡི་ཐེག་པ་ཞུ་ནོག་རྒྱུ་ཙམ་ཟེར་ན་དེ་ཀུན་ནི་རྒྱུ་ཕ་རོལ་ཏུ་ཕྱིན་པ་དྲུག་ཕ་རོལ་ཏུ་ཕྱིན་པ་10་ངེས་འབྱུང་བྱང་སེམས་ཡང་དག་པའི་ལྟ་བ་དེ་ཟུག་ཀུན་སྒོམ་མཁན་ནི་དུས་པོ་སོང་པ་སང་དེ་ཟུག་སྒོམ་མཁན་ནི་ལམ་དེ་ཟུག་སྒོམ་མཁན་ནི་ལམ་བསྟན་པའི་ཐེག་པ་བོ་སོང་པ་དང་རྒྱུ་ཡི་ཐེག་པ་རྒྱུ་ཕ་རོལ་ཏུ་ཕྱིན་པའི་ཐེག་པ་ཞུ་ཞེས་སུ་རྒྱུ་མཚན་པོ་དེ་བོ་ཡིན་ནོག་ཇུ་ལེ།